ཇུ་ལེ། ཏེ་ནེ་ཨི་སང་ང་ཏང་སྔན་མ་བི་ཌིའོ་བོའེ་ནང་ང་ཏང་སར་ཕེས་ཨེ་རི་ཡ་ཨེན་ཌ་བོ་ལི་ཡུམ་སི་ཕོར་མུ་ལ་ཚང་མ་ལིབ་ཅོས་ཏེ་ནོག་ཧ་ལ། ཏེ་ནེ་ཕོར་མུ་ལ་ཚང་མ་ལརན་ཅོས་ཏེ་ཡོད་འགྲོ་ཕྲུ་གུ་ནི། སོང་པ་སང་ཏེ་ནེ་དག་ས་ཨི་ཀ་ཀོ་ཤན་ནེ་ན། ཏེ་ནེ་ཀོ་ཤན་ཁ་ཅིག་NCERT་བུག་གི་ཀ་ནེ་ཡོད་ནོག། ཀོ་ཤན་ཁ་ཅིག་PYQ་ཡོད་ནོག། ཏེ་ནེ་NCERT་བུག་གི་ཀ་ཡོད་ཁན་ནི་ཀོ་ཤན་ནང་ཙ་ཅིག་རི་ལེ་ཊེཌ་ཡོད་ཀྱག། ནམ་བར་ཙ་ཅིག་སོ་སོ་ཡོད་ཀྱག་སོ་སོ་ཡ་ལེ། ཨི་ཙོགས་ཤིག་ནོག། སོང་པ་སང་ཕརསྟ་ཀོ་ཤན་བོ་ཡུ་NCERT་བུག་ཁུ་རི་ཀ་ཡོད། སྔན་ལ་ཨེག་ཛམ་མི་ནང་ཡོངས་ཏེ་ནོག་ཡ་ལེ། སོང་པ་སང་ཀོ་ཤན་བོ་ལེ་མོ་ཅོས་ཏེ་སིལ། ཚང་མའི་སང་ལ་ཅི་ཟེར་འདུག། Two cubes of each volume 64 ཡོད་ཁན་ནི་ཀིའུབ་གཉིས་ཡ་ལེ། ཨི་ཇེ་སེ་ཨི་ཀིའུབ་ཅིག་ཨིན་ནོག། ཨི་ཀིའུབ་ཅིག་ཨིན་ནོག། ཀིའུབ་གཉིས་ཨི་ཟུག་ཅབ་ཐུད་དེ་ཡོད་ཟེར་ཏེ་ནོག། བོ་ལི་ཡུམ་བོ་ཁེ་ཏེ་ནང་64་ཡོད་ཁན་ཅིག། 64་སེན་ཊི་མི་ཊར་ཀིའུབ་ཡོད་ཁན་ཅིག་སོང་། Are joined end to end. Find the surface area of the resulting cuboid. ད་རི་ཛལ་པོ་ཅི་ཡོང་འདུག་ལེ། ཀིའུབ་གཉིས་ཨི་ཟུག་ཅབ་ཐུད་ད་ཅིག་ཁོང་ཨིས་ཀ་ཨི་ཟུག་ཨ་ཊེཆ་ཅོ་ཅིག་ཨི་ཀིའུ་བོའིཌ་ཙོགས་ཤིག་གྲུབ་པ་མི་འགྲོ། ཀིའུབ་ལུས་ས་མི་རུ་ཁ་ལ་ཀིའུ་བོའིཌ་གྱུར་འདུག། ད་ཁོའི་མེ་ཇར་མེནཊ་གུན་ཅན་ཆ་གོས་ཏེ་ནེ་ཀིའུ་བོའིཌ་གྱུར་ར་ན། འོ་དོ་ནོག། སོང་པ་སང་མེ་ཇར་མེནཊ་ཅི་ཅི་ཆ་ཅན་ཆ་རུག་ལེ། ཧའིཊ་པོ་ཏེ་ན་ལུས་འདུག། ཧ་ནེ་ཧའིཊ་པོ་འདུག་ག། ཨིན་ན་ཧའིཊ་པོ་ཅབ་ལུས་ཤེས་ནོག་མཐོན་པོ། སོང་པ་སང་ཁོའི་ཞེང་པོ་ཨི་བྲེཌ་པོ་ཏེ་ན་ལུས་ཤེས་ནོག་ལེ། ཨི་བྲེཌ་པོ་ཁོའི་ཏེ་ན་ལུས་ཤེས་ཟེར་ནོག་བི། ཏེ་ནེ་L་བོ་ཅན་ཆ་ཅན་ནོག། ད་L་བོ་རིང་མོ་མ་སོང་ཧ་ནེ་སང་། ཨི་ཀ་ལེང་ཅིག་ཨི་ཀ་ལེང་ཅིག་གཉིས་ཀ་པ་ལ་ཤོས་པ་སང་L་བོ་རིང་མོ་སོང་། འོ་དོ་ཙམ་ཡོང་འདུག་ས་ཅི་ཟེར་ནོག། ཏེ་ནེ་སྟིང་པོ་ནེ་ཨི་ཀིའུ་བོའིཌ་གྱུར་ཏེ་སྟིང་ནེ་ཁོའི་ཕིང་ཅེས་ཟེར་ནོག་སར་ཕེས་ཨེ་རི་ཡ། སར་ཕེས་ཨེ་རི་ཡ་བོ་ཕིང་ཅེས་ཟེར་ནོག་སོང་། སོང་པ་སང་ཧན་ལ་ང་ཏང་ཅི་འདུག་ལེ། Volume of the cube. ཨི་ཀིའུབ་ཅིག་ཅིག་བོ་ལི་ཡུམ་བོ་ཙམ་འདུག། 64་ཏང་སེ་འདུག། སོང་པ་སང་ཨི་བོ་ལི་ཡུམ་མི་ཕོར་མུ་ལ་ད་རིང་ང་ཏི་ཅོས་ཏེ་ཧ་ལ་ཨེ་ཀིའུབ་མེད་མི་ད། མ་ལབ་སའིཌ་ཀ་ཀིའུབ་ཟེར་ནང་ཡ་A cube is equal to64་འདུག། 64་བོ་ཅི་དང་ཨ་ཟུག་ཕེག་ཊོ་རའིཛ་ཅོས་ཏེ་ཙམ་མི་ཀིའུབ་ཆ་རུག་སོ། ཡུ་ང་ཨིན་ན་ཟུག་ང་ཏང་2་ཉམ་པོ་ཨི་ཟུག་ཕེག་ཊོ་རའིཛ་ཅོ་ན་འགྲིག་ཡ་ནོག། མ་དག་ས་4་རི་ཀ་ནེ་པ་ཏ་ཆ་རུག་གི་4་ཀིའུབ་ཨིན་རུག་ཟ་ཁ་མ་ལ། 4 1 za 4, 4 2 za 6, 4 6 za 24. ཏེ་ནེ་4 4 za 16 ཟེར་པ་སང་4་གསུམ་ཡོང་ང་མེད་ར་ཨིན་ན། ཨི་64་ལ་4 into 4 into 4 ཡོང་ང་རང་མ་ལབ་4་ཀ་པ་ཝར་3་ཡོང་ང་རང་། ཡོང་ཆོག་པ་ནེ་ང་ཏང་A་ཀ་པ་ཝར་3་ཡོད། 3 3་ཀཊ་ཅོས་ལེ་A་ཙམ་ཡོང་ང་ཏང་སའིཌ་པོ་4་སེན་ཊི་མི་ཊར་ཡོང་སོང་ནོག། ཨིས་ཀ་མ་ལབ་ཨི་ཀིའུབ་བི་སའིཌ་པོ་4་སེན་ཊི་མི་ཊར་ཡོད་ན་ང་ཏང་ཧའིཊ་ཡང་4་སེན་ཊི་མི་ཊར་ཡོང་སྟེ་ནོག། ཨི་བྲེཌ་པའང་4་སེན་ཊི་མི་ཊར་ཡོང་སྟེ་ནོག། ཨི་L་བོ་ཨི་ཟ་ཅིག་པོ་ཡོང་སྟེ་ནོག་4། ཏེ་ནེ་ཡང་ཨི་ཟ་ཅིག་པའང་ཅི་ཡོང་གོས་ལེ། གཉིས་ཀ་ཙོགས་མེད་པིན་ན་ཡང་ཡོང་གོས་4། ད་ང་ཏང་ཨི་ཀ་འདྲི་ཅེས་ཟེར་ནོག། རི་ཟ་ཨི་ཀིའུ་བོའིཌ་གྱུར་ཏེ་སྟིང་ནེ་མེ་ཇར་མེནཊ་ཀ་ཟུག་ཤིག་ལུས། ཀིའུ་བོའིཌ་གྱུར་ཏེ་སྟིང་ནེ་མེ་ཇར་མེནཊ་མ་ང་ཏང་ཨི་ཙོགས་ཤིག་ལུས། L་བོ་ཁེ་ཏེ་ནང་ཆེན་མོ་སོང་4 plus 4། L་བོ་4 plus 4, 8་centimeter ང་ཏང་L་བོ་གྱུར། ཨོ་ཆེ་ཏེ་ནེ་ཨི་བོའི་ཞེང་བོ་བྲེཌ་པོ་ཏེ་ན་ལུས་ལེ་4་centimeter། ཁོའི་ཧའིཊ་པོ་མཐོན་པོ་ཏེ་ན་ལུས་4་centimeter། ད་ཏེ་སེ་ནེ་སར་ཕེས་ཨེ་རི་ཡ་ཕིང་ཅེས་ནོག། ཀོ་ཤན་ནི་ནང་ཁོ་find the surface area ཟེར་ཏེ་ན་ཡུ་ཊོ་ཊལ་སར་ཕེས་ཨེ་རི་ཡ་བྲིས་ཏེ་ནོག་ཧ་ལེ། ཡིན་ན་curved surface area བྲིས་ཡོད་ན་find the curved surface area ཟེར་བྲིས་ཏེ་ཡོང་ནོག། Lateral surface area ཕིང་ན་find the lateral surface area ཟེར་བྲིས་ཏེ་ཡོང་ནོག་སོང་། སིརཕ་སར་ཕེས་ཨེ་རི་ཡ་ཟེར་ཏེ་ན་ཡུ་ཡིན་ན་ཊོ་ཊལ་སར་ཕེས་ཨེ་རི་ཡ་ཡིན་ནོག། སོང་པ་སང་ཊོ་ཊལ་སར་ཕེས་ཨེ་རི་ཡ་ང་ཏང་ཅི་བྲིན། ཕོར་མུ་ལ་ཅི་ཡོད་པིན་ལེ། ད་རེ་ཀིའུ་བོའིཌ་དི། ཀིའུ་བོའིཌ་དི་ཕོར་མུ་ལ་ང་ཏང་ཀ་ཙོགས་ཤིག་ཡོད་པིན། ཨི་ཟུག་ཅབ་ཡོང་ང་ཅིག། Length into breadth ཅན་གཉིས། ཡ་ཨོ་ཀེ། B into H ཅན་གཉིས། ཏེ་ནེ་H into L ཅན་གཉིས་མེད་ད། ཅི་ཚང་མ་2 2 2 times མེད་པིན་ན་ལེ། 2 times ཨི་ཟུག་བྲིས་ཅེས། ང་ཏང་ལ་ཡོད་ཀྱག་LBH། ཨི་ཟུག་2 times length into breadth, breadth into H, H into L ཟེར་ཏེ་གསུམ་ཀ་ཚང་བཅུག་སྟེ་བྲིས་ཅེས། 2 times length into breadth plus breadth into H plus H into L ཟེར་ཏེ་ང་ཏང་ཨི་ཟུག་ལརན་ཅོ་ཅེས་ཡ་ལེ། སོང་པ་སང་ཏེ་ནེ་2 times་LB་ཙམ་ཡོད་ལེ། L་8, 8 into 4 plus BH, B into H ཙམ་ཡོད། B into H, 4 into 4 plus HL, H ཙམ་འདུག་ལེ། 4, ལེངཐ་ཙམ་ཡོད། ལེངཐ་ཨ་ལག་ཡོད་ང་ཏང་ལེངཐ་into 8 ཡོད། ཡ་སྔན་ལ་བྲེ་ཀེཊ་རི་ནང་ཁོ་མལ་ཊི་པ་ལའི་བཏང་དགོས་སོང་ང་ལ། ཨི་ཀ་2་ཨིན་ན་ཟུག་བོར། པ་ལས་སྔན་ལ་མ་ནེ་མ་ཅོ་ཨིན་མལ་ཊི་པ་ལའི་སྔན་ལ་ཏོང་། 4 8 za 32, 4 4 za 16, 4 8 za། ཚང་ཀ་པ་ལས་ཅོས་ཏེ་ཏེ་ནེ་2་ཉམ་པོ་མལ་ཊི་པ་ལའི་བཏང་ཅེས་ཡ་ལེ། ཚང་ཀ་པ་ལས་ཅོ་ན་ཙམ་ཡོང་ལེ། 6, 7, 8, 9, 10, 1, 4, 5, 6, 7, 8 is equal to. ད་མལ་ཊི་པ་ལའི་བཏང་ན་0་ཅབ་ཐ་མ་ཐེན། ཨོ་ཀེ། 2 8 za 16 ཨི་ཟ་ཅིག་སེན་ཊི་མི་ཊར་སི་ཀོ་ཡར། ཨེ་རི་ཡ་ནམ་བྲིས་ཏེ་ཡོད་ན་སེན་ཊི་མི་ཊར་སི་ཀོ་ཡར་ཨིན་ན་བྲིས་ཅེས་ཡུ་ནིཊ། བོ་ལི་ཡུམ་བྲིས་ཏེ་ཡོད་ན་སེན་ཊི་མི་ཊར་ཀིའུབ་ཡོང་ནོག་ཨི་ཙོགས་ལ་ཡ་ལེ། ཏེ་ནེ་ནེགསྟ་ཀོ་ཤན་བོ་སིལ། ནེགསྟ་ཀོ་ཤན་བོ་ཀ་ཙོགས་ཤིག་འདུག། A wooden article. ཨི་ཙོགས་ལ་ཤིང་སི་ལིན་ཌི་ཀལ་ཤེབ་བི་ཨར་ཊི་ཀལ་ཅིག་ཡོད་ཀྱག་ཡ་ལེ། Wooden article was made by scooping out a hemisphere from each end of the solid cylinder. ཨི་ཙོགས་སི་སི་ལིན་ཌར་བེ་ཀ་ནེ་ཇེ་སེ་ཀི་ང་ཡུ་ཝུཌ་ཨིན་ན་ཤིང་ཨིན་ན། ཨི་སའིཌ་ལོགས་རེ་ནེ་ཡང་ཨི་ཟུག་སྐོས་ཏེ་ཕིངས་ཏེ་ཨའིས་ཀྲིམ་ཕིང་ཡ་མི་རེ་ལེ། ཨའིས་ཀྲིམ་ཕིང་ཡ་ཙོགས་ལ་ཨི་ནང་ནེ་ཡང་སྐོས་ཏེ་ཧེ་མི་སི་ཕེ་རི་ཀལ་ཤེབ་ཅིག་ཕིངས་ཏེ་ནོག། འོ་ན་ཙོགས་ལ་ཨི་སའིཌ་ནང་ཕིང་ཨེན་ཉིས་ཀའི་ཀ་ནེ་ཕིངས་ཏེ་ནོག་ཡ་ལེ། ཨེན་ཉིས་ཀའི་ཀ་ནེ་སྐོས་ཏེ་ཅབ་ཕིང་ཡ་ཅིག་ཁོ་རང་པོ་ཝུཌན་ཅ་ལག་ཅིག་ཨིན་ནོག་ཡ་ལེ། སྐོས་ཏེ་ཅབ་ཕིང་ཡ་ཅིག་ཏེ་སོ་ལིཌ་པོ་ཨི་ཙོགས་ཤིག་གྱུར་ཏེ་ཡོད་ཀྱག། སོ་ལིཌ་ཀ་ཙོགས་ཤིག་གྱུར་ཏེ་ཡོད་ཀྱག། ཁོ་རང་པོ་སི་ལིན་ཌར་རི་ཤེབ། སའིཌ་ལོགས་རེ་ཉིས་ཀའི་ནེ་ཨི་ཟུག་ཧེ་མི་སི་ཕེ་རི་ཀལ་ལི་ཤེབ་ལུས་ཏེ་ཡོད་ཀྱག་ཨི་ཟུག་པོ་ཤེབ་པོ་ཡ་ལེ། སོང་པ་སང་ད་ཨི་བའི་སྟེང་ནེ་ཅི་བྲིས་རུག་ལེ། ཨི་བའི་བཏང་སེ་འདུག height of the cylinder 10། ཁོའི་ཧའིཊ་པོ་10་བཏང་སེ་འདུག and base a radius. ཨི་རེ་ཌི་ཡས་པོ་ང་ཏང་བཏང་སེ་འདུག3.5. Find the total surface area. ང་ཏང་ཅི་ཕིང་ཅེས་ཟེར་ནོག་ཨི་ཀ། ཊོ་ཊལ་སར་ཕེས་ཨེ་རི་ཡ་ཕིང་ཅེས་ཟེར་ནོག། སོང་པ་སང་ཊོ་ཊལ་སར་ཕེས་ཨེ་རི་ཡ་ཕིང་ཡ་ལ་ཕོར་མུ་ལ་ཅི་ཨིན་པིན་ཀ་ཙོགས་ཤིག་ཡོད། ཊོ་ཊལ་སར་ཕེས་ཨེ་རི་ཡ་ད་སོ་ལིཌ་པ་ལྟ་དགོས་ས་ནོག་ཡ་ལེ། ང་ཏང་སི་ལིན་ཌར་རི་ཊོ་ཊལ་སར་ཕེས་ཨེ་རི་ཡ་ཟེར་ན་ཡང་སོ་སོ་ཡོད་པིན། ད་རེ་ཅི་ཡོད་པིན་ལེ། སི་ལིན་ཌར་རི་ཊོ་ཊལ་སར་ཕེས་ཨེ་རི་ཡ་ཨི་ཡུ་2 pi RH། ཏེ་ནེ་ཏེ་ཀ་པ་ལས་བེས་ཉིས་ཀ་པ་ལས་ཅོ་ཅེས། དག་ས་ཨི་ཀ་ཨི་བེས་ཉིས་ཀ་ཁ་ལི་སོང་སྟེ་ཡོད་ནོག་ཡ་ད། སི་ལིན་ཌར་རི་ཊོ་ཊལ་སར་ཕེས་སི་ཕོར་མུ་ལ་བཏང་མ་ནོག་ལེ། ཨིན་ནའང་ང་ཏང་ཕྲུ་གུ་ནེ་ནོར་ར་ནོག་ཡ། ཨི་ཀ་ཏན་ཏན་ཅོ་སེ་སོས། ཊོ་ཊལ་སར་ཕེས་ཨི་སོ་ལིཌ་པེ་ཅ་ལག་པེ་ནོག། Total surface area the solid. ཏེ་སྟིང་ནེ་ང་ཏང་བྲིས་ཟ་ནེ curved surface area of cylinder བྲིས་ཡ་ནོག། ཅི་ཕི་བྲིས་ཡ་ནོག། ཁོའི་སི་ལིན་ཌར་རི་ཁེ་ཏེ་ན་སའིཌ་ཉིས་ཀ་ནེ་ཅད་དེ་ཁྱེར་ཏེ་མེད་ཀྱག། ཏེ་ཕི་ཁོའི་བེས་པོ་མེད་དེ་ནོག། ཨི་སར་ཀུ་ལར་པཱརޓ་པོ་མེད་དེ་ནོག་ལེ་ད། ཨི་སར་ཀུ་ལར་པཱརޓ་པོ་མེད་དེ་ནོག། ཨི་ཁ་ལི་ཡོད་དེ་ནོག། ཁ་ལི་ཡོད་པ་སང་ང་ཏང curved surface area of the cylinder. ཨི་སི་ལིན་ཌར་པེ་ curved surface area. ཨི་སང་ང་ཏང་ཨི་ཡོད་ན་ཨི་བེ་བེས་པོ་མེད་ན་ང་ཏང་ curved surface area ཧ་ལ། སོང་པ་ལས་ད་ཅི་ཡོད་ཀྱག། ཨི་སའིཌ་པོ་ནེ་ང་ཏང་ཨི་ཟུག་ཅོས་ཏེ་ཀོ་ཁན་ཨིས་ཧེ་མི་སི་ཕིయར་རི་ཤེབ་ཡོད་ཀྱག། ཧེ་མི་སི་ཕིయར་རི་སིརཕ་ཀརབ་སར་ཕེས་པོ་ད་ཕི་ལོག་པཱརཊ་པོ་ཡོད་ཀྱག་ལེ། ཇེ་སེ་ང་ཨིན་ན་ཆ་ཆེ་མེད། ཇེ་སེ་ང་ཨི་ཀ་ནེ་ཨི་ཟུག་སྐོས་ཏེ་ཨིན་ན་ང་ཨིན་ན་ཤེབ་པོ་ཅི་ལུས་ཏེ་ཡོད་ཀྱག་ལེ། Curved surface of the hemisphere རི་ཀརབ་སར་ཕེས་ཁོ་ཡང་ཊོབ་པོ་མེད་དེ་ནོག། སོང་པ་སང་ཨི་ཀ་ཅི་ཡོང་ curved surface area of hemisphere. ཧེ་མི་སི་ཕིయར་རི། ཏེ་བོ་ཙམ་འདུག་ལེ་ཉིས། ཨི་སའིཌ་ཉིས་ཀ་ནེ་མི་རེ་ 2 times ཆ་ཅོང་། ཏེ་ནེ་ང་ཏང་ 2 times. ད་ཨི་ཟུག་སོང་ཨ། ཁོའི་ཏི་ཡ་ནོག་ཊོ་ཊལ་སར་ཕེས། མ་ང་ཊོ་ཊལ་སར་ཕེས་ཅབ་ཏི་ཡ་ཅིག་ཕྲུ་གུ་ནེ་ total surface of the cylinder བཏང་འདུག། ཏེ་བོ་མ་བཏང་ཅེས་མ་ནོག། ང་ཏང་ཨི་ཀ་ད་སོ་ total surface of the solid པོ་ཟེར་ཏེ་ནོག་ཅ་ལག་པེ། ང་ཏང་ཕོར་མུ་ལ་ཡོང་ཟ་ནེ་ཅི་ཡོང་ཟ་ཀརབ་སར་ཕེས། Cylinder and curved surface. ཨི་ཟུག་ཧེ་མི་སི་ཕིయར་ཨེན་ཌ་ཀརབ་སར་ཕེས། ད་ཡོད་ཙམ་ཨིན་པིན། ཀརབ་སར་ཕེས་ཅི་ཡོད་པིན། ད་ནི་ང་ཏང་ཏེ་ན་ཧི་སབ་ཀ་ཟུག་ཤེས་ཡ་ད་རེ་ཀོན་སེབ་པོ་ཟེར་ཏེ་ཧི་སབ་ཅབ་ཨི་ཏུ་ཅོ་ཡ་ན། Curved surface area of the cylinder. སི་ལིན་ཌར་རི་ཀརབ་སར་ཕེས་པོ་སར་ཀལ་ཅིག་ཅིག་སར་ཀལ་ཕ་ལན་ཅིག་བསགས་ཏེ་སར་ཀལ་ཅིག་ཅིག་བའུན་ཌ་རི་2 pi r, 2 pi r. ཏེ་ན་ h times བསགས་ཏེ་ཏེ་ནེ་ང་ཏང་ཀརབ་སར་ཕེས་པོ་གྱུར་ར་ད་ལ་ 2 pi r h. ཨི་ཟུག་ཨི་ཏུ་ཅོ་ཅེས་ཕོར་མུ་ལ་པླས་ 2 into curved surface of the hemisphere. ཧེ་མི་སི་ཕིయར་རི་ཀརབ་སར་ཕེས་པོ་ཅི་ཡོད་པིན་ལེ། སར་ཀལ་ཉིས་ནང་འདྲ་འདྲ་མ་ལོ་ད་རེ། སི་ཕིయར་ཡོད་ན་སར་ཀལ་བཞི་གི་འདྲ་འདྲ་ཨི་ནག་པོ་པཱརཊ་པོ། ཧེ་མི་སི་ཕིయར་ཡོད་ན་སར་ཀལ་ཉིས་འདྲ་འདྲ། སར་ཀལ་ཅིག་ཅིག་ཡ་ཅི་ཡོད་ལེ། pi r square. ཏེ་ན་ཉིས་འདྲ་འདྲ། 2 pi r square ཁེ་ཏེ་ན་ང་ཏང་ཨི་ཟུག་ཡོད་དེ་ནོག་ལེ། ཧེ་མི་སི་ཕིయར་རི་ཨི་ཟུག་པོ་ཀརབ་སར་ཕེས་པོ། ཡུ་སོང་ང་ཏང་ཧེ་མི་སི་ཕིయར། ཏེ་ན་དག་ས་ང་ཏང་ཨི་ཀ་ཅིག་ཨི་ཀ་ཅིག་ 2 times ཡོད་པ་སང་ཡང་ཕི་ལོག་ག་ 2 times བཏང་ས་ནོག་ཡ་ལེ། ད་ཀལ་ཀུ་ལེཊ་ཅོ་ལ་ཙམ་ཞིག་ཉན་ནང་ཕི་ལོག་པེ་ཀ་ཀོ་མན་ཕིང་ཡ་ན་ང་ཏང་ཤོར་ཆ་ནོག་ཡ། ཨི་ཀ་ 2 འདུག། ཨི་ཀ་ 2, ཨི་ཀ་ pi, ཨི་ཀ་ r, pi r. ཙམ་ཞིག་ཀོ་མན་ཡོད་ལིབ་ཀོ་མན་ཕིང་ཕི་ལོག་ག་ 2 pi r བྲེག་ནང་ཁུ་ལུས་འདུག། h plus 2 pi r ཐེན་པ་སང་ད་རུང་ 2 ཅིག་ཅིག་ལུས་ཏེ་ནོག། ཨིན་ཊུ་ཡང་ r ཅིག་ཅིག་ལུས། r སི་ཀུ་ཡར་མེད་ད་ལེ། r ཅིག་ཅིག་ལུས་ཏེ་ནོག་ཡ། སོང་། ཨི་སི་ཀུ་ཡར་བོ་ཨི་ r ཀ་ནོག་ཡ། སོང་། Is equal to ད་ཨི་ཀ་ཏེ་ནེ་ནམ་བར་ཚང་མ་ཀལ་ཀུ་དང་ 2 into pi ཙམ་འདུག་ལེ། པའི་ཙམ་ནན་ཅི་ནོག། ང་ཏང་ 22 by 7 ང་ཏང་པའི་ཝེ་ལིའུ་ནན་ན་ནོག་ལ། ཀ་བི་ཀ་བི་ཀོ་ཤན་ཨི་ཀ་ 3.14 བཏང་སྟེ་ཡོང་ནོག་ཡ། ཏེ་ཡོད་ན་ཏེ་ན་ནན་ཅེས། ཡ་རེ་ཌི་ཡས་ཙམ་འདུག་ལེ། 3.5. Okay, h, height of the solid པོ་ 10 plus 2 into ཨི་རེ་ཌི་ཡས་པོ་ཙམ་ཡོད། 3.5. ཡུ་ཀར་ཅོ་ན་རི་ཡ་ནོག། 7 1 za 7, 7 5 za 35. མ་ཨི་ཀ་པོའིནཊ་མེད་པིན་ལེ། པོའིནཊ་ཐེན་ན་ནོག་ཡ་ལེ། སོང་ཙང་ཨི་ཀ་མལ་ཊི་པ་ལའི་བཏང་ན་ 44 into ཨི་ཀ་ལུས་ 0.5 བྲེ་ཀེཊ་ནང་ཁུ་བ་ 10 plus ང་ལ་ཨི་ཀ་མལ་ཊི་པ་ལའི་བཏང་ 35 into 2, 70 ཆ་ནོག་ཧ་ལ། 70 པོའིནཊ་ཡོད་ན་ནམ་བར་གཅིག་གི་ཧན་ལ་པོའིནཊ་བཏང་ཨི་ཟུག། ཡ་ཏེ་ནེ་ཨི་བེ་ལུས་ཁན་བོ་ཨི་ཀ་བྲིས་ནེ། 44 into 5 ང་ལ་པོའིནཊ་ལ་མ་ནེ་མ་སྟ་མལ་ཊི་པ་ལའི་བཏང་། 5 4 za 20, 2 carry, 5 4 za 20, 22. དེ་སྟེ་ནི་ང་ཏང་པོའིནཊ་བཏང་རོགས། ནམ་བར་གཅིག་གི་ཁ་ལ་པོའིནཊ། སོང་ས། དེ་ནི་བྲེ་ཀེཊ་ནང་ཁོ་ཅི་ཡོད། 10 plus 7.0 མ་ལབ། 7 ཁོ་རང་པོའིནཊ་ཟེ་རོ་བྲིས་ན་མ་བྲིས་ན་ཙོགས་ཟེར་ནོག། 10 plus 7 ཙམ་སོང་ལེ་ 17། བས་དེ་ནི་ཨི་ཀ་པོའིནཊ་ཟེ་རོ་བྲིས་ན་མ་བྲིས་ན་ཙོགས། 17 2 ཟ་ 34, 2 ཀེ་3 ཀེ་རི་ཡ། 34, 35, 36, 37. ཨི་ཟ་ 1 སེན་ཊི་མི་ཊར་ཊོ་ཊལ་སར་སི་ཀོ་ཝེར་ང་ཏང་ཨེ་རི་ཡ་ཡོངས་ཏེ་ནོག། ཨི་བེ་ད་ཨི་བོ་ཁྱེར་ཏེ་ན་ 5 མརཀས་སི་ན་ཡོང་འདུག་ཡ་ལེ། ཡོང་ན་ངེ་ན་ 5 མརཀས་སི་ན་ཡོང་འདུག། དེ་ནི་ཡུལ་བདེ་མོ་ཅོས་ཏེ་ཕི་གར་བོ་བདེ་མོ་ཅོས་ཏེ་ཅོ་ན་ཕི་གར་བོ་ཁུ་རི་ཀ་ཕི་གར་ནང་ཕི་གར་རི་ཨིན་ཕོར་མེ་ཤན་ཚང་མ་ཨི་ཀ་བཏང་ཅེས་ལ་ 1 མརཀས་ཡོད་ཀྱག། ཡུ་ཀལ་ཀུ་ལེཊ་ཅོ་ཅེས་ལ་ 1 མརཀས། ཨན་སར་ཕིང་ཅེས་ལ་ 1 མརཀས། ཨི་ཟུག་སྒོས་ཏེ་སྟེབ་བའི་སྟེབ་མརཀས་ཐོབ་པ་ནོག་ཡ་ལེ། ཡ་ལེ་ནེགསྚ་ཀོ་ཤན་དེ་ནི་ཨི་ཙོགས་ཤིག་འདུག། PYQ ཡིན་ནོག་ཡ་ལེ། A spherical glass vessel has a cylindrical neck. ཤེལ་ལི་ཨི་ཙོགས་བེ་སེལ་ཅིག་ཡོད་ཀྱག། ཨི་བེ་ན་སི་ལིན་ཌྲི་ཀལ་ནེག་ཡོད་དེ་ནོག། ཁོའི་ནེག་པོ་ཁྱེར་ཏེ་ན་སི་ལིན་ཌར་རི་ཤེབ་བེ་ན་ཡོད་དེ་ནོག་ཡ་ལེ། Cylindrical neck with 7 centimeter long. ཨི་བེ་ཧའིཊ་པོ་ཨི་སི་ལིན་ཌྲི་ཀལ་པཱརཊ་པོའི་ཧའིཊ་པོ་ཁྱེར་ཏེ་ན་ 7 centimeter and diameter 2 centimeter. ཨི་བེ་ཌའི་མི་ཊར་ཨི་སི་ལིན་ཌྲི་ཀལ་ནེག་པོའི་ཌའི་མི་ཊར་པོ་ 2 centimeter. ཕི་གར་བདེ་མོ་ཅོས་ཏེ་ཅོས་ཏེ་དེ་ནི་ཨི་ཀ་མེ་ཇར་ཁོའི་ཨིན་ཕོར་མེ་ཤན་ཙམ་ཞིག་ཡོད་ནང་ཕི་གར་རི་ཀ་ཨི་ཟུག་པུཊ་ཅོས་ཡ་ལེ། དེ་བོ་ལ་མརཀས་ཡོད་ཀྱག། སོང་པ་སང་། The diameter of the spherical part. ཨི་སི་ཕི་ཡར་པཱརཊ་པོའི་ཌའི་མི་ཊར་བོ་ལ་ང་ཏང་ཀེ་པི་ཊལ་D བོ་རིན་ཡ། ཡུ་འདུག་ 14 centimeter. Find the capacity of the entire glass vessel. ཀེ་པེ་སི་ཊི་ཟེར་ན་ཅི་ང་ཏང་བོ་ལིའུམ་ཕིང་ཅེས་ཟེར་ནོག་ཧེ། Capacity of the ཟུག་ཨི་བེ་སེལ་ཟེར་ན་ཀ་ཏོ་ཨི་གི་ལཱས་བེ་སེལ་བི་ནང་ཁུ་ཨ་ཆུ་ཡང་ན་ཙམ་ཞིག་ཤོང་ཅེས་རག་དེ་བོ་ཀེ་པེ་སི་ཊི་མ་ལབ་ཁོའི་བོ་ལིའུམ་བོ་སོང་ང་ལེ། སོང་པ་སང་ང་ཏང་སི་ལིན་ཌྲི་ཀལ་པཱརཊ་པེ་ཨི་སི་ལིན་ཌྲི་ཀལ་ནེག་པེ་ཅི་ཅི་འདུག། ཌའི་མི་ཊར་བོ་ང་ཏང་ང་ཏང་སེ་འདུག་ 2 སེན་ཊི་མི་ཊར། དེ་ནི་ཡུ་ཧཱཕ་ཅོ་ན་ཌའི་མི་ཊར་ལ་ཧཱཕ་བོ་རེ་ཌི་ཡས་ཟེར་ར་མེད་ད་ལེ། རེ་ཌི་ཡས་བོ་ང་ཏང་སི་མོལ་ཨར་ཨིན་ན་བོ་ར་ན་ཧཱཕ་ཅོས་པ་ཙམ་སོང་ 1 སེན་ཊི་མི་ཊར། ཨི་བེ་ཧའིཊ་ཙམ་འདུག་ལེ་ 7 སེན་ཊི་མི་ཊར། དེ་ནི་སི་ཕེ་རི་ཀལ་པཱརཊ་པེ་ཌའི་མི་ཊར་ང་ཏང་ང་ཏང་སེ་འདུག་ 14 སེན་ཊི་མི་ཊར། ཁོ་ཡུ་ཨ་ 14 ལ་ཧཱཕ་ཅོ་ན་རེ་ཌི་ཡས་བོ་ཙམ་སོང་ལེ། 7 སེན་ཊི་མི་ཊར་སོང་ཧ་ལ། ཨི་བེ་ཧཱཕ་བོ་ 7. The capacity of the glass ཕིང་ཡ་ན་ང་ཏང་ཨིན་ན་སོ་ལིཌ་ཅ་ལག་གཉིས་ཐུད་དེ་མི་རུ་ཨ། སི་ཕེ་རི་ཀལ་ཅིག་ནང་སི་ལིན་ཌྲི་ཀལ་ཅིག་གཉིས་ཐུད་དེ་འདུག་ཧ་ལ། དེ་ནི་ང་ཏང་གཉིས་ཀའི་ཨ་ཟུག་པོ་བོ་ལིའུམ་བོ་པ་ལས་ཞུ་ཅེ་ནོག། ཨི་བོ་ལིའུམ་ཨོཕ་ད་ནེག་པོ་ཅི་སོང་སི་ལིན་ཌྲི་ཀལ་པཱརཊ་པེ་ཅི་སེ་ཡུ་ཀ་ཙོགས་ཤིག་ཨིན་ནོག་ང་ཏང་། ཨི་ཙོགས་སི་ཕེ་རི་ཀལ་ཅ་ལག་ཅིག་ཁ་ཐོག་ག་སི་ལིན་ཌྲི་ཀལ་ཅ་ལག་གཉིས་ཡོད་དེ་ནོག། ཧ་ལ་ང་ཏང་སི་ལིན་ཌྲི་ཀལ་བོ་ལིའུམ་བོ་པ་ལས་དེ་ནི་སི་ཕེ་རི་ཀལ་ལི་བོ་ལིའུམ་བོ་གཉིས་ཀ་པ་ལས་ཞུ་ཅེ་ནོག་ཡ་ལེ། སོང་པ་སང་ཨི་སི་ལིན་ཌྲི་ཀལ་ལི་བོ་ལིའུམ་ཀ་ཙོགས་ཤིག་ཡོད་པིན། ཐི་ལ་སར་ཀལ་ཤེབ་སོང་པ་སང་pi r square into h times ཧ་ལ། སི་ལིན་ཌྲི་ཀལ་ལི་ང་ཏང་ཡོད། Pi r square into h times plus volume of the sphere ཡོད་ང་ཏང་ 4 by 3 pi r cube. ཨི་བོ་ཙ་པ་ཝར་ 3 ཅན་ 4 by 3 ཅན་ཅིག་པུ་ར་ཁོ་རང་ཡུ་ནིཀ་ཡིན་ནོག། ང་བ་ཀི་སོ་ལིཌ་ཚང་མ་ནང་ནོར་ཅེས་པ་མེད་ཀྱག་ཨི་བོ་ཡ་ལེ། སོང་པ་སང་། ཨི་བེ་ཀ་ང་ཏང་ཀེ་པི་ཊལ་R བོར་དགོས་སོང་ཀ་སི་ཕི་ཡར་པཱརཊ་པོ་ལ་ཀེ་པི་ཊལ་R བོར་ཨིན་ནོར་མི་ནོར་ཅེས་སི་ཕི་ཡ། H པོ་ང་ཏང་སི་ལིན་ཌྲི་ཀལ་པཱརཊ་ལ་མ་ནེ་མེད་ད་ལ། པའི་པའི་གཉིས་ཀའི་ནང་བཟོ་འདུག། ཨོ་དེ་ནས་པའི་ཕི་ལོག་པའི་ཀ་ཀོ་མན་ལ་བོར་ན་འགྲིག། ང་ནང་ཀོ་ཅི་ལུས་ང་ཏང་r square into h plus ཨི་ཀ་ 4 by 3། ཨི་ཀ་ནས་པའི་ཀོ་མན་ལ་འཐེན་པ་སང་ང་ཏང་ཨི་ཀ་ལུས་R ཀ་པ་ཝར་ 3། ཡ། དེ་ནས་པའི་ང་ཏང་ 22 by 7 ཨིན་ནོག་ཧ་ལ་ཕི་ལོག་ནམ་བར། ཨོ་ཀེ་R square། ཨ་ཙམ་ཡོད་ཨི་R བོ་ 1། 1 ཀ་སི་ཀོ་ཝེར་ཨིན་ཊུ་H བོ་ཙམ་ཡོད། H 7 plus 4 by 3 into r cube r། R ལ་ང་ཏང་ 7 འདུག། 7 ཚེར་པོ་གསུམ་པ་ཝར་ 3 འདུག་ལེ། 7 ཚེར་པོ་གསུམ་ཨི་ཟུག་ཅོས་ཏེ། ཡ། དེ་སི་ནི་ང་ཏང་ཅི་ཡོང་འདུག། 22 by 7 ཕི་ལོག་ནས་ཡོད། 22 by 7 into 7 འདུག་ལེ། ཨི་ནང་ 7 འདུག་ 7། ཨི་ 7 ནང་ཨི་ 7 ང་ཏང་ཀོ་མན་ཟེར་ཏེ་ཕི་ལོག་ཡ་ནན་ན་འགྲིག་ཏུ་ནང་ཟུག་ཅོས་ཏེ། ད་ཅི་ལུས་ང་ནང་ཀོ་ཨི་ཀ་ 1 ཀ་སི་ཀོ་ཝེར་མ་ལབ་ 1 ཁོ་རང་། Plus 4 by 3 ནང་ 7 གཉིས། 4 by 3 into 7 གཉིས་ལ་ 7 7 ཟ་ 49། ཨི་ཟུག་ང་ཏང་ཨི་ཀ་ཕི་ལོག་ 7 ནང་ 7 ཀཊ་སོང་ཏོ་ནོག་མལ་ཊི་པ་ལའི་ནང་པ་སང་ཨི་ཀ་འདི་ནས་ 22 ལུས་ནང་ཀུ་ན་ཅི་ལུས་ 1 plus ཨིས་ཀ་མལ་ཊི་པ་ལའི་དང་སེ་ཌི་ཝའིཌ་བའི་ 3། ཡུ་ཀལ་ཀུ་ལེཊ་ཅོ་ཅོ་ནོག་ཨི་ཀ་ཡ་ལེ། 196 by 3 སོང་སྟེ་སི་ནི། དེ་ནས་ཨི་ཙོགས་ནམ་བར་ཅིག་པ་ལས་ཅོ་ལ་ང་ཏང་ཀྲོས་མལ་ཊི་པ་ལའི་ནས་ན་མེད་ད་ཧ་ལ། ཨི་ཡོ་ 1 དང་སེ་དེ་ནས་ཀྲོས་མལ་ཊི་པ་ལའི་ནས་ 3 into 1 3 plus 1 into 96 196 divided by 3 1 3 ཨི་ཟུག་ཡོངས་ཏེ་ནོག། དེ་ནས་ 22 into 196 979 999 199 divided by 3. ཨིན་སྐ་མལ་ཊི་པ་ལའི་བཏང་སེ་3་ཉམ་པོ་ཌི་ཝའིཌ་བཏང་ཅེས་ཟེར་ནོག་ཡ་ལེ། ཨི་ཀ་22་ནང་199་མལ་ཊི་པ་ལའི་བཏང་ཝན་མལ་ཊི་པ་ལའི་བཏང་སྟེ་43783་ཡོང་འདུག། ཌི་ཝའིཌ་བའི་3་ལུས་ཏེ་ཡོད་ད་ལ་ང་ཏང་དེ་3་ཉམ་པོ་ཡུལ་ལ་ཌི་ཝའིཌ་བཏང་ཅིག་1459.3་སེན་ཊི་མི་ཊར་ཀིའུབ་ཨི་བའི་ཀེ་པེ་སི་ཊི་ཡོང་འདུག་ཡ་ཨི་ཅ་ལག་པོ་བའི། དེ་ནས་ནེགསྟ་ཀོ་ཤན་བོ་ཨི་ཙོགས་ཤིག་འདུག། A cone of a height h and radius r is surmounted on a hemisphere. Surmounted on a hemisphere ཟེར་ན་ཧེ་མི་སི་ཕིయར་ཅིག་ཡོད་ན་ཡ་ལེ། ཨི་ཙོགས་ལ་ཧེ་མི་སི་ཕིయར་ཅིག་ཡོད་ན་ཧེ་མི་སི་ཕིయར་རི་ཁ་ཐོག་ག་ཨི་ཟུག་ཅོས་ཏེ་རང་ཀོན་བོར་ཏེ་ཡོད་ཟེར་དང་ཨི་ཟུག་ཡ་ལེ། ཧེ་མི་སི་ཕིయར་རི་ཁ་ཐོག་ག་ཀོན་ཡོད་ཀྱག་ཨི་ཙོགས་ལ། སོང་ཨ་ལེ་ཨི་ཙོགས་ཅ་ལག་ཅིག་ཡོད་ཀྱག། སོང་པ་སང་། དེ་ནས་དེ་སིང་ནས་ཅི་ཕིང་འདུག་ཨི་བས་ན་ནམ་བར་མ་བཏང་ང་འདུག། རེ་ཌི་ཡས་པོ་r་ཡོད་དོ་ནོག། རེ་ཌི་ཡས་ཉེ་རང་r་ཡོད་དོ་ནོག། ཡང་ཧའིཊ་པོ་h་ཡོད་དོ་ནོག། དེ་སིང་ནས་ཁོས་ཅི་འདུག་ཡང་། Total surface area of the entire solid. ཨི་སོ་ལིཌ་པའི་ཊོ་ཊལ་སར་ཕེས་ཕིང་ཅེས། ང་ཏང་ཅི་འབྲི་ཅེས་ལ་ total surface area of the solid is equal to. ད་ཨི་གཉིས་ཀའི་པ་ལས་ཅོ་དགོས་ས་ལ། ཧེ་མི་སི་ཕིయར་ནང་ཀོན་གཉིས་ཀའི་ཕོར་མུ་ལ་པ་ལས་ཅོ་ཅེས་ནོག། པ་ལས་ཅོས་སང་ལ་ད་ཨི་ཀ་ཊོ་ཊལ་སར་ཕེས་ཡང་འབྲི་ཅེས་མ་ནོག་ད་རེས་སི་ཙོགས་ལ་ཡ་ལེ། ཊོ་ཊལ་སར་ཕེས་ཀོན་ནས་ཁེ་ཏེ་ན་ང་ཏང་ཀརབ་སར་ཕེས་འབྲི་ཅེས་ནོག། ཅི་ཕིའ་ཟེར་ན་ཨི་གཉིས་ཀ་ཨ་ཊེཆ་མེད་ད་ལེ། དེ་ནས་ཁོའི་བེས་པོ་ཡང་ཀརབ་སེ་ནོག་པ་ཧ་ལ། ཀ་ཨི་གཉིས་ཀ་ཨ་ཊེཆ་ཡོད་དོ་ནོག་པ། སོང་པ་སང་ཨི་ཀོན་ནས་བེས་པོ་ཨི་ན་ཀརབ་སེ་མི་རུ་ལེ། འོ་ན་ཙོགས་ལ་ཧེ་མི་སི་ཕིయར་ཡང་ཨི་ཊོབ་པོ་ཀརབ་སེ་འདུག་ཧ་ལ། སོང་པ་སང་ང་ཏང་ཨི་གཉིས་ཀ་ཨི་བའི་ནན་ཨ་ལག་ཨ་ལག་སེ་ཕོར་མུ་ལ་ནན་ཟ་ནི་ཅི་ནན་ཅེས་ curved surface of cone plus དེ་ནས་ཨི་འོ་ཆོག་པོ་ཨི་ཡོག་མ་བོ་ཁེ་ཏེ་ན་ curved surface area of hemisphere གཉིས་ཀའི་ཀརབ་སར་ཕེས་ནན་ཅེས་བྱ་ལེ། སོང་པ་སང་ཀོན་ནས་ཀརབ་སར་ཕེས་ང་ཏང་ད་རེས་ཅི་ཡོད་པིན་ལེ། པའི་ rl plus ཧེ་མི་སི་ཕིయར་རི་སར་ཀལ་གཉིས་ན་འདྲ་འདྲ། སར་ཀལ་ཅིག་ཅི་ཡ་ཟེར་ར་པིན་ང་ཏང་པའི་ r square དེའོ་གཉིས་ན་འདྲ་འདྲ་ 2 pi r square ཨི་ཟ་ཅི་ཡོང་སོང་ནོག། དེ་ནས་ཨི་ཀ་ང་ཏང་པའི་ནང་ r པའི་ནང་ r པའི་ནང་ r སེམ་འདུག་ཧ་ལ། སེམ་རེ་ཌི་ཡས་ཡོད་ཀྱག་གཉིས་ཀ། ཀོན་ནས་རེ་ཌི་ཡས་ཟེར་ནང་ r ཧེ་མི་སི་ཕིయར་རི་རེ་ཌི་ཡས་ཟེར་ནང་ r སོང་པ་སང་པའི་ནང་ r ཕི་ལོག་ག་ཀོ་མན་ལ་ནན་ན་དེ་ནས་ l plus པའི་ནང་ r ནན་པ་སང་ཨི་ཀ་ཅིག་ཅིག་ཅི་ལུས་ 2 ནང་ r། ཨི་ཟ་ཅིག་ང་ཏང་ཨི་བའི་སོ་ལིཌ་རི་ཊོ་ཊལ་སར་ཕེས་ཡོང་སོང་ནོག། ད་ཨི་བོ་MCQ ཀོ་ཤན་ནི་ན་ཡོང་སྟེ་ན་ཉེ་རང་ཨི་ཙོགས་ཤིག་ཨོབ་ཤན་གཉིས་གསུམ་བཞི་ཞིག་བཏང་སྟེ་ཡོང་ནོག་ཡ། དེ་ནང་ནས་ཀ་འོ་ཨི་བོ་ཡོང་ང་དང་འོ་ཟ་ཅིག་པོ་ང་ཏང་མརཀ་ཅོ་ཅེས། ཡང་འོ་MCQ ཀོ་ཤན་ཅིག་ཅིག་ཀ་ཨི་ཙོགས་ཤིག་ཡོད་ཧ་ལ། པའི་ r ཨི་ཟུག་བོར་ཏེ་ན་ཨི་ཀ་ l མེད་ད་ཡང་ཅི་དང་ཤོད་ཀྱག་ལེ། ཀ་ཟུག་ཡོད་ཡང་ཨི་ཀ་ l བོ་ཀ་ཟུག་ཕི་ཡ་ནོག། ཀརབ་སར་ཕེས་ཨི་ཟུག་ཡིན་ན། ཀོན་ནས་ནང་ཁུ་ག་ཀརབ་སར་ཕེས་ l བོ་ཕིང་ཡ་ན་ཨི་བོ་ང་ཏང་རའིཊ་ཊི་རའེང་གལ་ཙོགས་ཤིག་གྲུབ་པ་ནོག་ཨི་ཟུག་ཡ། སོང་པ་སང་ l པི་ཐ་གོ་རས་ཐིའོ་རམ་ཟེར་ཏེ་ང་ཏང་སྔན་མ་ཅེབ་ཊར་གུན་ནས་ཅོས་ཏེ་ཡོད་ཀྱག་ཧ་ལ། སོང་པ་སང་ཨི་ཀ་པི་ཐ་གོ་རས་ཟེར་ན་ཅི་ཡོད་ཀྱག། h ཀ་ square is equal to p square plus b square, perpendicular square plus base square ཟེར་ཏེ་ཨི་ཀ་ h པོ་ང་ཏང་ l བོ་གྱུར་ཏེ་ནོག། l ཀ་ square is equal to ཨི་ངོ་ཆོག་འདུག་ h square plus ཨི་ངོ་ཆོག་འདུག་ r, r ཀ་ square། ད་ཨི་སྐོར་རུཊ་ཨང་བ་ཁྱེར་ན་ l རུཊ་གྱུར་ཆ་ནོག། Square root of h ཀ་ square plus r square ཨི་བོ་ང་ཏང་ l ཨི་ཕོར་མུ་ལ་ནོག། ཨ་ཆ་ད་MCQ ན་བཏང་སེ་ཡོད་ཟ་ནས་ཨི་ཀ་ l ཨི་ཚ་བོ་ཨི་ཟུག་བོར་ཏེ་ཡང་ཡོང་ཤེས་ཆ་ནོག། h ཀ་ square plus r square ཟེར་ཏེ་ཨི་ཟུག་ l ཨི་ཚ་བོ་ཨི་ཟ་ཅིག་ཡ་ཨི་བོ་ཡོང་ང་ནོག། ཡ་ཏོ་ཉེ་རང་MCQ ན་ཨིན་ན་འོ་སི་ད་ཨི་བོའི་ཀ་ l བོ་པུར་ཅོས་ཏེ་ཡོད་ཀྱག་ལེ། པའི་ r l ཨི་ཚ་བོ་ཅི། Square root of h ཀ་ square plus r ཀ་ square plus དེ་ནས་པའི་ r ཡུ་སོང་པའི་ r l། དེ་སི་ནས་ང་ཏང་ཅི་འདུག་ལེ། 2 pi r square ཨི་ཟུག་ཤིག་ཡང་བོར་ཏེ་ཡོང་ཤེས་ཆ་ནོག་ཨོབ་ཤན་ནི་ན་ MCQ བའི་ཨོབ་ཤན་ནི་ན་ཡ་ལེ། དེ་ནས་ནམ་བར་གུན་བཏང་སྟེ་མེད་ན་ང་ཏང་སི་རིབ་ཨིན་ན་གུན་བྲིས་ཏེ་ན་བོར་ཆ་ནོག་ཨི་བོ། ཡ་ལེ་ཨི་ཀོ་ཤན་མ་དག་སེ་དེ་ན་ནང་ཙོགས་ཙོགས་ཤིག་ཡིན་ནོག། A toy is in the form of a cone surmounted on a hemisphere. ཊོའི་ཞིག་ཁི་ལོ་ན་ཞིག་ཡོད་ཀྱག། ཀོན་ཞིག་ཡོད་ཀྱག། ཀོན་བོ་ཁེ་ཏེ་ན་ཧེ་མི་སི་ཕིయར་རི་ཁ་ཐོག་ག་ཟུག་ཅོས་ཏེ་ཡོད་ཀྱག་ཡ་ལེ་ཀོན་ཞིག། དེ་སྟེང་པོ་ནས་ཟེར་འདུག། The height of the conical part of the toy is equal to the diameter of the base. ཨི་ཀོ་ནི་ཀལ་པཱརཊ་རི་ཧའིཊ་པོ་ཁེ་ཏེ་ནང་ diameter of the base ནང་འདྲ་འདྲ་ཡོད་ཀྱག། མ་ལབ་ h པོ་ནང་ diameter པོ་གཉིས་ཀ་འདྲ་འདྲ་ཡོད་ཀྱག་ཡ་ལེ། ཨི་བའི་ཧའིཊ་པོ་ནང་ཨི་བའི་ d བོ་ diameter པོ་འདྲ་འདྲ་ཡོད་ཀྱག་ཅིག། དེ་སི་ནས་འདུག། If the radius of the conical part is 5 centimeter. ད་ང་ཏང་ཨི་ཀ་རེ་ཌི་ཡས་པོ་བཏང་སེ་འདུག། ཨི་5་centimeter ཡོད་ན། མ་ལབ་ང་ཏང་ཨི་ཀ་ radius of the cone པོ་ཁེ་ཏེ་ནང་5་centimeter ཡོད་ཟེར་ཏེ་བཏང་སེ་འདུག་ཡ་ལེ། Radius of the cone པོ་ང་ཏང་ཙམ་བཏང་སེ་འདུག། 5་centimeter. ཨི་རེ་ཌི་ཡས་5་centimeter ཡོད་ན་ཌའི་མི་ཊར་ཙམ་ཆ་དགོས། ད་ཨི་ཀ་5་ཨི་ཀ་5། ཌའི་མི་ཊར་པོ་ང་ཏང་10་ཆ་དགོས། ཌའི་མི་ཊར་ཙམ་ཆ་དགོས་ལེ། 10་ཆ་དགོས་ས་ལ། 5 plus 5་10་སོང་། དེ་སི་ནས་ཅི་ཕིང་ཅེས་འདུག། Find the volume of the toy. Volume of the toy བོ་ཀ་ཟུག་ཕི། ཨི་ཁི་ལོ་ན་བའི་བོ་ལིུམ་ཀ་ཟུག་ཕི་ནི། Volume of the cone plus volume of hemisphere ཟེར་ཏེ་གཉིས་ཀ་པ་ལས་ཅོ་ན་ང་ཏང་པུ་ར་ཊོའི་བའི་བོ་ལིུམ་ཕིང་ཅེས་ནོག་ཧ་ལ། སོང་པ་སང་། Volume of the cone པོ་ཙམ་ཡིན་པིན་ལེ། ཀོན་ནི་1 upon 3 pi r square h. སི་ལིན་ཌར་རི་པའི་ཨར་སྐོར་ཨེཆ་དོན་ན་ལ་ 1/3, 1/3 plus volume of hemisphere བོ་ཙམ་ཡིན་པིན། སི་ཕི་ཡར་རི་ང་ཏང་ 4/3 pi r cube སོང་པ་སང་ 4/3 ཡ་ཧཱཕ་ཅོ་ན་ 2/3, 2/3 pi r cube ང་ཏང་ཧེ་མི་སི་ཕི་ཡར་བོ་ཧེ་མི་སི་ཕི་ཡར་རི་བོ་ལུམ་བོ་ནོག། ད་ཨི་བེ་ན་ཙམ་ཞིག་ཉན་ནང་ཀོ་མན་ཕིང་རེ་ཌི་ཡས་ཉིས་ཀ་སེམ་ཨིན་ནོག། ཉིས་ཀའི་རེ་ཌི་ཡས་བོ་ཨར་ཨིན་ནོག་ཧ་ལ། ཀོན་ནི་རེ་ཌི་ཡས་ཨང་ཨར། ཨི་ཀོན་ནི་རེ་ཌི་ཡས་ཨང་ཨར། ཧེ་མི་སི་ཕི་ཡར་རི་རེ་ཌི་ཡས་ཨང་ཨར། ཉིས་ཀ་སེམ་ཨིན་ནོག། ཧའིཊ་བོ་ང་ཏང་ཨ་བ་ཀོན་ལ་མ་ནེ་མེད་ཀྱག། ཨི་ཧའིཊ་བོ་ཙམ་ནང་འདུག་ལེ། ཧའིཊ་ནང་རེ་ཌའི་མི་ཊར་ཌན་ཌ་ཨིན་ཟེར་པ་སང་ 10། ཏེ་ནེ་ང་ཏང་བོ་ལུམ་སྔན་ལ་ཀོ་མན་ཕིང་ཙམ་ཞིག་ཉན་ན་ང་ཏང་ཕི་ལོག་ཀོ་མན་ཕིང་ན་ཀལ་ཀུ་ལེ་ཤན་བོ་ཤོར་ཆ་ནོག་ཡ་ལེ། 1/3 ཨི་ཀ་ནེ་ཀོ་མན་ལ་ཕིང་ཨི་ཀ་ནེ་ཡང་ 1/3 འདུག། ཏེ་ནེ་པའི་ཞིག་འདུག་ཨར་འདུག། ཨི་ཀ་པའི་འདུག་ཨར་འདུག། ཨར་གཉིས་འདུག་ལེ། ཨིན་ན་ཨར་གཉིས་ཨིན་ན་ཨར་གསུམ། ཨར་གཉིས་ཕིང་ན་འགྲིག་ཅག། 1/3 པའི་ཏེ་ནེ་ཨར་གཉིས་ཀོ་མན་ལ་ཕིང་ཕི་ལོག་ག། ཡ་བྲེ་ཀེཊ་ནང་ཁོ་ཅི་ལུས་ལེ། ཨི་ཀ་ལུས་ 1/3 pi r square ཕིངས་པ་ཨེཆ་གཅིག་པོ་ལུས་ཏེ་ནོག། ཨི་ཀ་ཨི་ཨེཆ་པོ་ལུས་ཏེ་ནོག། པ་ལས་ཨི་ཀ་ནེ་ 1/3 ཐེན་ཏེ་ནོག། པའི་ཡང་ཐེན་ཏེ་ནོག། ཨར་གཉིས་ཐེན་ད་རུང་ཨར་གཅིག་གཅིག་ལུས། ཨི་ཀ་ཊུ་གཅིག་གཅིག་ལུས། ཊུ་གཅིག་གཅིག་ལུས། ཨར་གཅིག་གཅིག་ལུས་ཡ་ལེ། ཨོ་ཀེ་ནེགསྚ་བོ་ 1/3 པའི་ང་ཏང་ 22/7 དང་ཨ་ན་རེ་ཌི་ཡས་ཙམ་ཡོད་ལེ། རེ་ཌི་ཡས་ 5 ཡོད། 5 into 5། ཨེཆ་བོ་ཙམ་ཡོད་ལེ། 10 plus 2 into r། ཨར་ཙམ་ཡོད་ལེ། 5། ཡ་ད་ཨིན་ནེ་ཀཊ་ཆ་ན་ཀཊ་ཅོས། ཀཊ་ཆ་མི་རུག་ཧ་ལ། ཀཊ་མ་ལབ་ཡོག་ནེ་ཅིག་ཁ་ཏོ་ཉོ་ས་ཏེ་ཀཊ་ཆ་མི་རུག། ཀཊ་མ་ཆ་ན་ད་ཨིན་ན་ཟུ་བོ་ཆ་ནོག། ཨི་ཀ་ 22 into 5 5s are 25། ཡོག་ནེ་ང་ཏང་ལུས་ 7 3s are 21 into ཡ་བྲེ་ཀེཊ་རི་ནང་ཁུ་ནེ་ཙམ་འདུག། 10 plus 2 5s are ཡང་ 10 ཡ་ལེ། ནེགསྚ་བོ་ཅི་ཡོངས། ཨིས་ཀ་མལ་ཊི་པ་ལའི་བཏང་སོང་ལེ། 25 ནང་ 22། 25 2s are 50, 5 carry. 25 2s are 50, 55 divided by ཙམ་ལུས་ལེ། 21 into 10 plus 10 is 20. ཨིས་ཀ་མལ་ཊི་པ་ལའི་བཏང་སེ་ཌི་ཝའིཌ་བའི་ 21 བཏང་ཅེས་ནོག། ཨིས་ཀ་མལ་ཊི་པ་ལའི་བཏང་ཏེ་ནེ་ཨི་ནང་ཨི་མལ་ཊི་པ་ལའི་བཏང་ན་ཨེ་ཟ་ཅི་ཡོང་དོ། ཌི་ཝའིཌ་བའི་ 21། 21 ནང་ཡུ་ལ་ཌི་ཝའིཌ་བཏང་ན་ཨིན་ན་ 523.8 centimeter cube ཨི་བེ་བོ་ལུམ་ཡོངས་ཏེ་ནོག་ཡ་ལེ། ཏེ་ནེ་ནེགསྚ་ཀོ་ཤན་བོ་ཨི་ཙོགས་ཤིག་འདུག། A cubical block is surmounted by a hemisphere. ཀིའུ་བི་ཀལ་བི་ལོག་ཅིག་ཡོད་ཀྱག་ལ། ཨི་ཙོགས་སི་ཀིའུ་བི་ཀལ་བི་ལོག་ཅིག་ཡོད་ཀྱག། Surmounted by a hemisphere. ཁ་ཐོག་པེ་ཀ་ཨི་ཟུག་ཅོས་ཏེ་ཧེ་མི་སི་ཕི་ཡར་ཅིག་བོར་ཏེ་ཡོད་ཀྱག་སོང་ཨ་ལེ། Of radius 3, ཨི་ཧེ་མི་སི་ཕི་ཡར་བའི་རེ་ཌི་ཡས་བཏང་སེ་འདུག་ 3.5 centimeter. ཧེ་མི་སི་ཕི་ཡར་རི་རེ་ཌི་ཡས་ང་ཏང་ 3.5 centimeter བཏང་སེ་འདུག། What is the smallest possible length of the edge of the cube? ཨི་ཀིའུབ་པེ་ཁེ་ཏེ་ནང་ལེངཐ་པོ་ཙམ་ཞིག་ཡོང་ཉན་ཅེས་ཨིན་ནོག། སྨོ་ལེསྚ་པོ་ད་གི། So that the hemisphere can totally lie on the cube. ཨི་ཀིའུབ་པེ་ཀ་ཧེ་མི་སི་ཕི་ཡར་ཁེ་ཏེ་ནང་ཨེག་ཛེཀ་ལི་ལའེ་ཆེན་ཧ་ལ། ཐ་མ་ངུན་ཌན་ཌ་སོང་སྟེ་ལའེ་ཆེན། ཨིན་ན་ཙོགས་སི་ཀོ་ཤན་ཨེན་སི་ཨར་ཊི་བུག་གི་ཀ་ཚུ་ཅིག་སྒྱུར་ཏེ་ཡོད་ཡ། ཨེན་སི་ཨར་ཊི་བུག་གི་ཀ་ཡོད་སྔན་ལ་ཀིའུབ་པོ་ཡོད་ཀྱག། ཏེ་ནེ་ཧེ་མི་སི་ཕི་ཡར་རི་ཌའི་མི་ཊར་ཀྱ་ཧོ་སག་ཏ་ཧེ་ཟེར་ཁན་ཅིག། ཨི་ཧེ་མི་སི་ཕི་ཡར་རི་ཌའི་མི་ཊར་ཙམ་ཡོང་སྲིད་ཅེ་ནོག་ཟེར་ཁན་ཅིག་ཡོད། ཙ་པིག་ཞིག་སྒྱུར་ཏེ་ནོག་པ་ཀེ་ཏེ་ན་ཅིག་ཅིག་ཨིན་ནོག་ཅ་ལག་ཅིག་ཅིག་ཡ་ལེ། སོང་པ་སང་ཏེ་ནེ་ང་ཏང་ཨི་ཀ་ཡོད་ཀྱག། ཨི་ཧེ་མི་སི་ཕི་ཡར་བའི་རེ་ཌི་ཡས་པོ་ང་ཏང་བཏང་སེ་འདུག། ཙམ་ལེ་ཧེ་མི་སི་ཕི་ཡར་བའི་རེ་ཌི་ཡས་ 3.5 བཏང་སེ་འདུག། ད་ཏེ་ནེ་ཁོའི་ཌའི་མི་ཊར་ཙམ་ཆ་ནོག་ལེ། རིང་མོ་ཊོ་ཊལ་བོ། ཌའི་མི་ཊར་བོ་ཐྲི་རེ་ཌི་ཡས་གཉིས་ཡོང་མ་ན། རེ་ཌི་ཡས་ཨིན་བ་ཕེད་པ་ཨིན་བ་ཕེད་པ་རེ་ཌི་ཡས་གཉིས། ཊོ་ཊལ་ཌའི་མི་ཊར་ཡང་སེ་ཨི་ཟ་ཅིག་ཚག་པེག་ཙམ་སོང་ལེ། རེ་ཌི་ཡས་གཉིས་ 3.5 གཉིས་ལ་ 2 times 3.5 means 3.5 ཚེར་པོ་གཉིས་པ་ལས་ཅོ་ན་འགྲིག་ཡ་ནོག་ཡ་ཨིན་ཊུ་ཊུ་བཏང་ན་འགྲིག་ཡ་ནོག། ཡ་ན་ 7.0 མ་སོང་ལེ། མ་ལབ་ 7 སེན་ཊི་མི་ཊར་ཧ་ལ། 7 སེན་ཊི་མི་ཊར་ཁེ་ཏེ་ནང་ཁོའི་ཌའི་མི་ཊར་བོ་ཡོངས། ད་ཌའི་མི་ཊར་ 7 སེན་ཊི་མི་ཊར་ཡོང་ན་ཨི་བའི་ཌའི་མི་ཊར་བོ་ཨི་ཟ་ཅིག་ནེ་ཨི་ཟ་ཅིག་ཚག་པ་ཌའི་མི་ཊར་བོ་ཏེ་ན་ཀིའུབ་བའི་ཁེ་ཏེ་ནང་ཨེཇ་ནང་ཌན་ཌ་མ་སོང་ལེ། སོང་པ་སང་ཀིའུབ་བའི་ཨེཇ་བོ་ length of the cube བོ་ཁེ་ཏེ་ནང་ཨི་ཌི་ནང་ཌན་ཌ་སོང་། ཏེ་ན་ 7 སེན་ཊི་མི་ཊར། 7 སེན་ཊི་མི་ཊར་ཨི་ཀ་ང་ཏང་ཨི་ཨེཇ་བོ་ཌན་ཌ་སོང་ཡ་ལེ། སོང་པ་སང་གལ་ཏེ་ཨི་ཀོ་ཤན་བོ་ཡང་སྒྱུར་ཏེ་སྔན་ལ་ཀིའུབ་ཡོད་ཀྱག། ཀིའུབ་བའི་ཨེཇ་བོ་ཨི་ཟ་ཅིག་ཡོད་ཀྱག། ཏེ་ནེ་ཌའི་མི་ཊར་ཙམ་ཡོང་ནོག་ཟེར་ན་ཏེ་ན་ཨི་བའི་ཨེཇ་བོ་ནང་ཨི་ཌའི་མི་ཊར་བོ་ཨིས་ཀ་ཌན་ཌ་ཡོང་ཅེས་ཟེར་ནོག་ཡ་ལེ། ཨི་བཏང་སེ་ཡོད་ཁན་བོ། སོང་པ་སང་ཏེ་སེ་ནེ་ཁོའི་ཅི་རུག། Total surface area of this solid. ད་ཨི་སོ་ལིཌ་རི་ཊོ་ཊལ་སར་ཕེས་ཨེ་རི་ཡ། སར་ཕེས་ཟེར་ན་ང་ཏང་ཙམ་ཞིག་ཨི་ཇ་ག་ང་ཏང་ཊཆ་ཅོ་ཉན་ན་ཏེ་བོ་སར་ཕེས་སོང་ང་ལ། སོང་པ་སང་ཊོ་ཊལ་སར་ཕེས་ཨེ་རི་ཡ། ད་ཨི་ཀིའུ་བི་ཀལ་པཱརཊ་པེ་ང་ཊོ་ཊལ་སར་ཕེས་ཨེ་རི་ཡ། གལ་ཏེ་ངས་ཀརབ་སར་ཕེས་ནེ་ན་ན་ཨི་ཀརབ་སར་ཕེས་བོ་ཕོར་ཝོལས་བོ་པ་ལས་བོ་ཊམ་བོ་ནེ་ན་ན་ང་ཨི་ཀོ་ན་ཚང་མ་ལུས་ས་ནོག་ཧ་ལ། ཨི་ཊུ་བོ་ལུས་ས་ནོག་ཨི་ཀ་ཡ་ལེ། སོང་པ་སང་ང་ཨི་བའི་ཊོ་ཊལ་སར་ཕེས་ནེ་གོས་ས་ནོག། ད་ཧ་ལ་ཀིའུ་བའི་རེ་ཀིའུ་བའི་ཊོ་ཊལ་སར་ཕེས། Total surface area of cube plus. ཏེ་ཀ་པླས་ཅི་ཅོས་ཏེ་ནེ་ང་ཏང་ཨི་ཧེ་མི་སི་ཕིའར་བོའི་ཀརབ་སར་ཕེས་བོ་ཡ་ལེ་ཁ་ཐོག་པོ་དུག་ཁོའི་བེས་པོ་ཨི་ཀ་ཀརབ་སེ་དུག་ཡ་ལེ། ཨི་ཟུག་ཅོས་ཏེ་ཀརབ་སེ་ཡོད་པ་སང་ཧེ་མི་སི་ཕིའར་རི་ཁ་ཐོག་ཨི་ཊོ་ཊལ་ཀརབ་སར་ཕེས་པོ། Curved surface area of hemisphere བོ། ད་ཨིན་ན་ཉིས་ཀ་བྲིས་ཏེ་ནང་འགྲིག་ཏེ་ནོག་ལེ། མ་ནོག་ལེ། ཨི་ཀ་ཙ་ཅིག་ཨི་ཊོ་ཊལ་སར་ཕེས་ཟེར་ར་ཅིག་ཨི་པུ་ར་སར་ཕེས་ཡོངས་ཀྱག། ཨི་ཕོར་ཝོལས་པོ་ནང་ཨི་ཊོབ་དང་བོ་ཊམ་པོ་ལིབ་པོ་ཡོངས་ཀྱག། སོང་པ་ཨི་ཀ་ཨ་ཊེཆ་ཅོས་སེ་ཡོད་ད་ཅིག་ཨི་བོའི་སར་ཀུ་ལར་པཱརޓ་ཅིག་ཀབ་པ་ནོག་ལེ། ཨི་བོའི་སར་ཀུ་ལར་པཱརཊ་པོ་ཨི་ཟ་ཅིག་པོ་ཀབས་ཏེ་ནོག་ཡ། ཨི་ཟུག་ཅོས་ཏེ། ཨི་སར་ཀུ་ལར་པཱརཊ་པོ་ཁེ་ཏེ་ན་ཨི་ཟ་ཅིག་པོ་ཨི་ཀ་ཀབས་ཏེ་ཡོད་ནོག་ལེ། ཨི་ཟམ་ཞིག་པོ་ཀབས་ཏེ་ཡོད་ཁན་པོ་ང་ཏང་མའི་ནས་ཅོ་གོས་ད། ཨི་ཟམ་ཞིག་ཀབས་ཏེ་ཡོད་ཁན་པོ་མའི་ནས་ཅོས། ཨི་བོ་ང་ཏང་ཅིག་ཅོ་ཅེ་ནོག་ལེ་མའི་ནས། སར་ཀུ་ལར་པཱརཊ་ཅིག་ཀབས་ཏེ་མི་རུ་དག་ས་ཙམ་པཱརཊ་ཅིག་ཀབས་ཏེ་དུག་ལེ་སར་ཀུ་ལར་པཱརཊ་ཅིག། སར་ཀལ་ལི་ཨེ་རི་ཡའི་ཕོར་མུ་ལ་ཨིན་པིན་ང་ཏང་པའི་ R square། ཏེ་སར་ཀུ་ལར་པཱརཊ་ཀབས་ཏེ་ཡོད་ཁན་པོ་མའི་ནས་ཅོས་ཏེ། ཏེ་ནེ་ང་ཏང་ཨི་སོ་ལིཌ་པོའི་ལུས་ཁན་ནི་ཨེ་རི་ཡ་ཚང་མ་ལིབ་ཡོང་ཅེས་ཟེར་ནོག་ཡ་ལེ། སོང་པ་སང་། ད་ཙམ་མེད་ལེ། Total surface of the cube ཕོར་མུ་ལ་ཅི་ཨིན་པིན། ཀིའུབ་ཚང་མའི་སང་ལ་མོ་ཡོད་ཧ་ལ། ད་རེ་6 ཊའིམས་སའིཌ་ཀ་སྐུ་ཡར་མེད་ད་ལེ། 6 times A square plus curved surface of hemisphere. ཧེ་མི་སི་ཕིའར་རི་ཀརབ་སར་ཕེས་པོ་ཙམ་ན་འདྲ་འདྲ་ལེ། སར་ཀལ་གཉིས་ཉམ་པོ་འདྲ་འདྲ་མེད་ད། པའི་ R square ཉམ་པོ་འདྲ་འདྲ། 2 times pi R square ཉམ་པོ་འདྲ་འདྲ། མའི་ནས། ཏེ་ནེ་ཡང་པའི་ R square ཅིག་ཅིག་དག་ས་ཀབས་ཏེ་ཡོད་ཁན་པོ། ཡང་པའི་ R square ཅིག་ཅིག་མའི་ནས་ཅོས། ཏེ་ནེ་ཅི་ལུས་ཏེ་ 6 into ཇེ་སེ་སའིཌ་སྐུ་ཡར་ A ཙམ་ཡོད་པིན་ལེ། ཨི་ཀིའུབ་བི་སའིཌ་པོ་ཙམ་ཐོབ་སྟེ་ཡོད། ང་ཏང་7 ཐོབ་སྟེ་མེད་ད། 7 ཀ་སྐུ་ཡར་པླས། ད་ཨི་གཉིས་ཀ་ཙོགས་ཤིག་མི་ར་ལེ། 2 pi R square, 1 pi R square. ཨི་པའི་ R square གཉིས་སི་ནང་ནེ་པའི་ R square ཅིག་ཅིག་མའི་ནས་ཅོ་ན་ང་ཏང་ཡང་ཅིག་ཅིག་མ་ནེ་མ་ལུས་ས་ནོག། པའི་ R square ཅིག་ཅིག་མ་ནེ་ལུས་ས་ནོག་ཡ་ལེ། སོང་པ་སང་ཨི་6 into 7 གཉིས་ལ་ 7 7 49 plus pi value 22 by 7 into R. རེ་ཌི་ཡས་ཙམ་ཡོད་ལེ། ང་ཏང་རེ་ཌི་ཡས་3.5 ཡོད། 3.5 ཚེར་པོག་གཉིས་ 3.5 3.5། ཀར་ཆ་ན་ཀར་ཅོ། 7 1 ཟ་ 7, 7 5 ཟ་ 35། པོའིནཊ་བོ་ཨི་ཀ་ཐེན་ན་ནོག་ཡ་ལེ། ད་ཅི་ལུས། ཨིན་སྐ་མལ་ཊི་པ་ལའི་དང་ཅེས། 294 plus ཡ་11 པོའིནཊ་ཟི་རོ་ང་ཏང་མ་སྟན་ན་རི་ཡ་ནོག་ལེ། 11 into 35 ཙམ་སོང་ལེ། 11 into 35, 35, 35, 583, 385. པོའིནཊ་ཅིག་ཧ་ལ་ཨིན་ན། ཨིས་ཀ་པླས་ཅོས། ད་ཕྲུ་གུ་ནི་པླས་ཅོ་ལང་ཡང་ནོར་ར་ནོག་སོ་སོ་ཡ། 294 ཀ་ང་ཏང་པོའིནཊ་ཟི་རོ་མེད་ན་294.0 ནན། ཏེ་ནེ་ཏེ་སིང་པོ་ནི་ཨི་ཀ་38.5 ཟེར་པོའིནཊ་པོའིནཊ་སི་ད་བོར་ཏེ་ཏེ་ནེ་པླས་ཅོ་ཅ་ལེ། 5 ནང་ཟི་རོ་5 སོང་། Point 8, 9, 10, 11, 12, 13. 332.5 ཨི་ཙམ་ཞིག་ཡུ་ཅིག་ཕིགས་ཏེ་ཨིན་པིན་ལེ། སར་ཕེས་ཨེ་རི་ཡ་སེན་ཊི་མི་ཊར་སྐུ་ཡར་ཡོང་ཅེས་ཟེར་ནོག་ཡ་ལེ། ཡ་ལེ་ནེགསྚ་ཀོ་ཤན་བོ་ཨི་ཙོགས་ཤིག་དུག། A solid is in the shape of a cone standing on a hemisphere. ད་རེས་སི་ཏེ་ན་སིམ་པོལ་ལེ། Cone standing on the hemisphere. So, with both radii equals to 1. རེ་ཌི་ཡས་གཉིས་ཀ་1 ཡོད་ཀྱག། ཨི་རེ་ཌི་ཡས་པོ་ཀོན་ནི་ཟེར་ནང་1། ཏེ་ནེ་ཧེ་མི་སི་ཕིయར་རི་ཟེར་ནང་གཉིས་ཀ་ཉམ་པོ་ཟུག་ཡོད་པ་སང་1 ཧ་ལ། And height of the cone is equal to its radius. ཨི་ཧའིཊ་པོ་ཁེ་ཏེ་ནང་ཨི་རེ་ཌི་ཡས་ན་འདྲ་འདྲ་ཡོད་ཀྱག། ང་ཏང་ཨི་ཀ་བྲི་ཅེས་ཡ་ལེ་ཨི་ཚང་མ། Height of cone བོ་ཁེ་ཏེ་ནང་ H བོ་རེ་ཌི་ཡས་ན་འདྲ་འདྲ་ཡོད་ཀྱག། ཏེ་ན་R བོ་ཧ་ལ་ཨི་ཀུవལ་ཊུ་1 མེད་ད་ལེ། མ་ལེ་ཡོང་1 ཡོངས་པ། Find the volume of the solid. Volume of the solid in terms of pi ཟེར་ན་ང་ཏང་པའི་ཝེ་ལིའུ་མ་ནེ་པུཊ་མ་ཅོ་ཨན་སར་རི་ཀ་པའི་བོར་ཅེས་ནོག་ཡ་ལེ། སོང་པ་ང་ཏང་ཝོ་ལིའུམ་ཨིས་ཨི་ཀ་ཙ་ཅིག་ལྡེ་མོ་ཅོས་ཏེ་ height of the cone ཨི་ཚང་མ་ཙམ་ཅིག་ཌི་ཊེལ་ཐོབ་པ་ན་བྲིས་ན་ཁྲིག་ཡིན་ནོག་ཡ་ལེ། མརཀས་མང་པོ་ན་ཡོད་ན་བྲིས་ན་ཁྲིག་ཡིན་ནོག་ཨི་ཀ་ཡ་ལེ། འོ་ཏེ་ནེ་ཕི་གར་རང་ལྡེ་མོ་ཅོས་ཏེ་ཅོས་པ་ཏེ་སི་ནེ་ཝོ་ལིའུམ་ང་ཏང་ཏེ་ཡང་གཉིས་ཀ་པླས་ཅོས་ཏེ་ volume of the cone plus volume of hemisphere. ཀོན་ནི་ང་ཏང་ཡོད་ 1 by 3 pi R square H plus ཧེ་མི་སི་ཕིయར་ནི་ང་ཏང་ཙམ་ཡོད་ལེ། 2 by 3 pi R cube ཧ་ལ་ཨི་ཟུག་ཤིག་ཡོད། རེ་ཌི་ཡས་ཚང་མ་སེམ། ང་ཏང་སྨོལ་ཨར་སྨོལ་ཨར་བོར་ན་རོགས་ཡ། ཨི་ཀ་ one third, one third ཡང་ད་རེས་སི་ཙོགས་ལ་ཕིང་ཀོ་མན་ one third། ཏེ་ནེ་པའི་ནང་པའི་ཨར་པའི་ཨར་གཉིས་པུ་ར་ཕིང་། ནང་ཁོའི་ཅི་ལུས་ལེ་ཨི་ཀ་ H། ཡོ་ one third ཕིངས་ཏེ་ནོག། པའི་ཕིངས་ཏེ་ནོག། ཨར་སྐུ་ཡར་ཕིངས་ཏེ་ནོག། H ལུས་པླས་ one third ཕིངས་ཏེ་ནོག། པའི་ཨར་སྐུ་ཡར་ཕིངས་ཏེ་ནོག། ཊུ་ཅིག་ཅིག་ལུས། ད་རུང་ཨར་ཅིག་ཅིག་ལུས་ཡ་ལེ། ཨོ་ཀེ། 1 by 3 པའི་བོར་ཅེས་ནོག་ཡ་ལེ། པའི་ན་བོར་ཟེར་ཏེ་ནོག། པའི་བོར་ཅེས་ཟེར་ནོག། རེ་ཌི་ཡས་ང་ཏང་འོ་ཡོད་ 1། ནམ་བར་ཙམ་ཡོད་ནང་ལིབ་པུཊ་ཅོས། H པོ་ཧའིཊ་རང་1 ཡོད་ལེ། 1 plus 2 into 1། ཡ་ཙམ་སོང་ལེ། 1 by 3 pi 1 ནང་མལ་ཊི་པ་ལའི་ཏེ་ན་སེམ་ལུས་སོང་ཧ་ལ། ཨི་ཀ་1 plus 2 1s are 2. Okay. 1 by 3 into pi into 3, 2 plus 1 is 3. ཏེ་ནེ་ 3 ན་ 3 ཡང་ཀཊ་སོང་། ཨན་སར་བོ་ང་ཏང་པའི་ཁོ་རང་ལུས་ས་རག། ཝོ་ལིའུམ་ཨིན་པ་སང་ཡུ་སེན་ཊི་མི་ཊར་ཀིའུབ་ཨིན་ན་ཡང་ཅི་སོང་ཧ་ལེ། ཏེ་ནེ་ཨིན་ན་ཨི་ཙོགས་སི་ཀོ་ཤན་མང་པོ་ཡོད་ཀྱག་ཡ། ཀོམ་བི་ནེ་ཤན་ཨོཕ་སོ་ལིཌ་རི་ཀ་ཏེ་ན་ཨི་ཏུ་ཅོས་ཀི་སོ་ལིཌ་གཉིས་སི་ཇེ་སེ་ང་ཏང་ད་རིང་སྔན་མ་ཀོ་ཤན་ཅིག་ཅིག་ཨི་ཙོགས་ཤིག་མ་ཅོས་པ་ན། ཀོམ་བི་ནེ་ཤན་ཨོཕ་སོ་ལིཌ་ཅིག་ཕིང་ཟ་ནེ་ཊོ་ཊལ་སར་ཕེས་ཅི་ཏོང་ཕིང་ཟ་ནེ་ཨི་ཀ་ཀ་པཱརཊ་པོ་ཀབ་སེ་དུག་ཏེ་བོ་མའི་ནས་ཅོ་ཅེས་ལུས་མ་ཅུག། ཏེ་ན་ཨིམ་པོར་ཊེནཊ་ནོག་པ་ཁེ། ཀོ་ཤན་ཨི་ཙོགས་ལ་ཀ་ཟུག་ཤིག་ཡོང་ང་ནང་ཏེ་ན་ཨིན་ན་ཊའིཔ་གུན་རི་ལེ་ཊེཌ་ཅིག་ཡོང་ནོག། ཙོགས་ཙོགས་ཙོགས་ཤིག་ཡོང་ང་ནོག་ཡ་ལེ། ཏེ་ནེ་སོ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 ་ཀོ་ཤན་ཙམ་ཞིག་ཉན་ནང་མང་པོ་པྲེག་ཊིས་ཅོས། ཇུ་ལེ།